ལ་ཕེས་ཡོད་དེ་ནོག། ཇུ་ལེ། ཕི་ཏོ་གནས་ཚུལ་ཀུན་ནང་པོ་ང་འཇིགས་མེད་དང་མོ་ཚང་མ་སང་སྔོན་ལ་གནས་ཚུལ་ཁག་ཆ་ཀུན། ལ་དྭགས་སྒང་པའི་ནང་ཨིད་དུལ་ཨ་ཟ་དད་གུས་གང་ཤ་ནེ་ཐོག་ནེ་རྩི་ཡ་མཛད་དེ་ནོག། རང་སྐྱོང་ཚོགས་པ་ལས་འཛིན་སྐྱོང་གུ་ལམ་མེ་ཧེ་དི་དང་བཀྲ་ཤིས་རྣམ་རྒྱལ་ལེ་དབུ་བཞུགས་སེ་ནང་ཨེག་ཅུ་ཨལ་ལའིན་ཨོཕ་ཀོན་ཊྲོལ་ནང་འབྲེལ་ཏེ་ཚོགས་པ་ཞིག་ཚོགས་ཏེ་ནོག། ཡང་སྲིད་བློན་ན་རེན་དར་མོ་དིས་ཐོ་རེ་ཁོང་རང་ངི་ཝ་ར་ན་སི་གཟིགས་སྐོར་རེ་སྐབས་ཀི་སན་སམ་མན་ནི་དིར་གྱུད་དེ་དངུལ་རོགས་ཁག་བདུན་པ་ལྷོད་ཅེས་ཨིན་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་ནང་མཉམ་པོ། ལ་དྭགས་སྒང་པའི་ནང་ང་དེ་རིང་ཨིད་ཨུལ་ཨ་ཟ་རྩི་ཡ་མཛད་དེ་ཞིག་ནང་ཨིན་ནོག། ལེ་རྫོང་ངི་ནང་ང་ཨི་མམ་བར་ག་དང་ཨིད་གའི་ནང་ང་མི་མང་གྲངས་ཀ་མང་པོའི་ནང་ང་ཞལ་འཛོམས་སྐྱོད་དེ་ཨིད་ཨུལ་ཨ་ཟའི་ནི་མ་སི་ལ་མཛད་དེ་འཛམ་གླིང་ངི་ནང་ང་ཞི་བདེ་ཕི་ཡ་སྨོན་ལམ་མཛད་དེ་ནོག། ལེ་ཁྲོམ་སེ་ཨི་མམ་བར་གའི་ནང་ང་ཨི་མ་མི་ཡ་ཇ་མད་ཧུ་སེན་ཤེག་ར་ཧིམ་མི་དབུ་བཞུགས་སེ་ནང་ང་ཨིད་ཨུལ་ཨ་ཟའི་ནི་མ་སི་ལ་མཛད་དེ་ནོག། ཏེ་ནོ་ང་ཏང་རི་ཀ་ཝར་ཆ་ཅེས་ཨིན། ཆ་ན་ང་ཏང་དེའུ་མུ་ཀ་མི་ཨིམ་ཏི་ཧཱན་ཨིན། ཝ་ང་ཏང་ནꯐས་ཨམ་མ་རོ་ན་མུ་ཀ་བི་ལ་བ་ཡོད་པའི་ནꯐས་ཨམ་མ་རོ་ན་མུ་བཱ་རི་ཟ་བ་ཡོད་པའི་ང་ཏང་ལ་ཡེག་ཟེར་ན་རིག་ན་མེ་དཱན་ཅིག་ཨིན། ལི་ཧ་ཟ་ང་ཏི་ནꯐས་པོ་ཀོ་ལེ་ང་ཏེས་རང་སོ་སི་ཁྭ་ཧི་ཤཱ་ཏེ་ནꯐས་ཨིན་གང་ཡོག་ག་ཏང་སེ་ང་ཏེས་ཟེར་ན་རིག་ན་དི་ཀོར་བཱན་ཙོགས་ཀུན་ནི་ཀ་ཝ་བཱ་ཀི་དུ་ན་ང་ཏང་ཡང་ཅི་ཟད་ཀུན་གང་མེན་ཀི་ང་ཏང་སཱ་ད་ཀ་ཁེ་རཱད་ཡོད་དང་ཡ་ཁེ་རཱད་ཨན་ཇཱམ་ཏང་མ་ཡོད་པེ་ནོ་ང་ཏང་དུ་ཏམ་རིན་ཆ་གོ་ཤེས་ཨིན། ལི་ཧ་ཟ་ཨིབ་ར་ཧིམ་པེ་གམ་བར་རི་ཕེག་པོ་ཀི་ཁོ་རི་ཨོ་ལཱད་པོ་ཀི་སخت ترین امتحانات ཨིན་ནང་ཝ་ག་ཝཱ་ལིད་ཅིག་ཨིན་ན་ཨ་ཏེག་ཨིན་ན་ཁོ་རི་ཨོ་ལཱད་ན་ནིས་བད་ལ་མུ་ཧབ་བད་པོ་ཤ་དིད་ཡོང་ཅེས་ཨིན། མུ་ཧབ་བད་པོ་ཁྱོ་མོ་ཡོང་ཅེས་ཨིན། ལི་ཧ་ཟ་དི་ཨིབ་ར་ཧིམ་པེ་གམ་བར་ལ་ཁུ་དཱ་སخت ترین امتحان ཅིག་ལེན་ཏེ་དི་ཨིམ་ཏི་ཧཱན་པེ་ནོ་ཁོ་རི་ཨོ་ལཱད་པོ་ཟི་བ་བ་ཡོད་པོ། ལི་ཧ་ཟ་གི་ཨ་མུར་པོ། ཡང་ལེ་ཨིད་གའི་ནང་ང་མི་མང་གྲངས་ཀ་མང་པོའི་ནང་ང་ཞལ་འཛོམས་སྐྱོད་དེ་མོལ་བི་ཨུ་མར་ནག་བི་དབུ་བཞུགས་སེ་ནང་ང་ནི་མ་སི་ལ་མཛད་དེ་ནོག། ཡང་ཨིད་ག་རིག་གི་ཀ་གཞན་ཆོས་ལུགས་སི་དབུ་སྐྱོང་དང་ལ་དྭགས་ནང་པའི་ཚོགས་སྡེ་ཁྲི་པ་ཚེ་རིང་རྡོ་རྗེ་ཡང་སྐྱོད་དེ་མུ་སུལ་མཱན་མི་མང་ཀུན་ལ་ཨིད་ཨུལ་ཨ་ཟའི་སྐབས་ཨིད་མུ་བཱ་རག་ཞུ་བ་མཛད་དེ་ནོག། ཨིད་པོ་ཨ་ཟིས་སྟོན་པ་ཨིབ་ར་ཧིམ་ཁ་ལིལ་ལ་ཁོང་ནི་སྲས་ཨིས་མ་ཨིལ་སྦྱིན་པ་སལ་ཀ་ཏེ་ཨ་ཟུག་ཞིག་ནང་ལེ་དྲན་གསོའི་ནང་ང་རྩི་ཡ་མཛད་དང་ཀ་རུང་ས་རྩི་ཡ་མཛད་དང་དག་སའི་ཀ་མི་ཚོགས་མ་མང་པོ་ཞིག་སྐྱོད་དེ་ཡོད་པིན་ང་ཏང་ཨིད་ག་ལེ། ཏེ་ནེ་ངས་དག་ས་ཡུ་ཞུན་ཙམ་པ་ལ་ང་ཏང་ལ་དྭགས་པ་ང་ལེ། ང་ཏང་དག་ས་རྒན་རྒོན་མ་ནེ་མང་པོ་འདུག་ག་ལེ། ཕ་མ་མང་པོ་འདུག་ག། ཏེ་ཀུན་ང་ཏང་ཡུལ་ལི་ནང་བོར་ཏེ་ཏེ་ནེ་ང་ཏང་ཁྱོག་ཐོང་ཚང་མ་ཡི་ལེ་ནང་སྐྱོད་དེ་ནོག། ཏེ་ནེ་ལེ་ནང་སྐྱོད་དེ་རྒན་རྒོན་ཀུན་ལ་མ་ནེ་ཡ་ཀ་ཞབས་ཕྱི་ཞུ་མཁན་ཅིག་ལུས་ས་མི་འདུག། ཁོང་ནི་ཀ་ང་ཏང་མ་རམ་ཙོགས་དང་ཡི་ལྗགས་ལན་ཆེན་མོ་ཅིག་ཅིག་སྙིང་རྗེ་ཅོ་ཅེས་པོ་རེད་ལེ། ཏེ་སྙིང་རྗེ་ཕུལ་ཨིན། ཏེ་ནེ་ང་ཏང་ལ་མཐུན་སྒྲིལ་ཡོང་ཞིག་ཟེར་ཏེ་ངས་སྨོན་ལམ་ཨིན། जो इंसानियत है, मैनकाइंड है, एक मर्द और एक औरत, जिसको आदम और हवा कहते हैं, पूरे इब्राहिम रिलीजन में ये थिंकिंग है। उनसे ये पूरे लोग पैदा हुए, बड़े। उसमें कुरान शरीफ में ये लिखा है कि हमने इसलिए एक मर्द और औरत से पैदा किया, उनको डिवाइड किया, different tribes, different nation, काला, गोरा, लद्दाखी, वेस्टर्नर्स, सब कुछ डिवाइड करके, ताकि आप लोग एक दूसरे को पहचानें और एक दूसरे से झगड़े नहीं। तो उसके साथ साथ उन्होंने हज के सरमन में लेडीज का हुकूक, उस टाइम अरब कंट्रीज में या पूरे रोमन एरा में भी, क्रिश्चियनिटी उस एरा में भी लड़कियों को जब पैदा होते ही जलाते थे, उनको हुकूक नहीं मिलता था, उनको जागीर। ཨན་ཇུ་མན་ཨས་ན་ཨི་ཤ་རི་ཡ་ཀར་གིལ་ལི་ནང་ཨིད་ཨུལ་ཨ་ཟ་རྩི་ཡ་མཛད་དུས་མི་མང་གྲངས་ཀ་མང་པོའི་ནང་ཞལ་འཛོམས་སྐྱོད་དེ་ཨིད་དི་ནི་མ་སི་ལ་མཛད་དེ་ནོག། إن الله يحب، اللهم صل على محمد وآل محمد. السلام عليك أيها النبي ورحمة الله وبركاته. ཨིན་ན་ཙོགས་ལ་ཨིད་ཨུལ་ཨ་ཟའི་ཞག་བཟང་དྲ་སབ་ཌི་བི་ཇན་ནི་ཨིད་གཱ་དང་མས་ཇིད་ཀུན་ནི་ནང་རྩི་ཡ་མཛད་དེ་ནོག། ཨིད་གཱ་དྲ་སི་ནང་ཨི་མཱམ་ཇུ་མ་མུ་ལ་ན་ཨལ་ཏཱཕ་ཧུ་སེན་ས་ཀ་ཧྥི་དབུ་བཞུགས་སི་ནང་ནི་མ་སིལ་ཏེ་སྟིང་ནེ་གསུང་བཤད་སལ་ལ་མཛད་དེ་ནོག། ཡང་ཨིན་ན་ཙོགས་ལ་གཞན་ཆོས་སི་དབུ་སྐྱོང་ཀུན་ནི་སང་ཞལ་འཛོམས་སྐྱོད་དེ་ཡོད་མཁན་དད་མོས་པ་ཀུན་ལ་གསུང་བཤད་སལ་ལ་མཛད་དེ་ནོག། ཨིན་ན་ཙོགས་ལ་ཆུ་ཤོད་ཡོག་མེ་ནང་ཨིད་ཨུལ་ཨ་ཟའི་ཞག་བཟང་ཏད་ཀུས་གང་ཤ་ནེ་ཐོག་ནེ་རྩི་ཡ་མཛད་དེ་ནི་མ་སིལ་ལ་མཛད་དེ་ནོག། ཧ་ཇ་ཏུལ་ཨིས་ལམ་ཨ་ག་ས་ཧིད་ཨ་ལི་རས་ཝི་དབུ་བཞུགས་སི་ནང་དད་མོས་པ་མང་པོ་ཞིག་ཞལ་འཛོམས་སྐྱོད་ཡོད་པིན། སྲིད་སྐྱོང་གཞོན་པ་བི་ཌི་མི་ཤྲེ་ཨིད་ཨུལ་ཨ་ཟའི་ཞག་བཟང་སྐབས་མུ་སུལ་མན་མི་མང་ཀུན་ལ་ཨིད་མུ་བ་རག་ཞུ་ཨིན་ཅིག་ཨིད་ངོ་བཟང་པོ་མངོན་བཅུག་པ་མཛད་དེ་ནོག། དེ་དཔོན་བཀྲ་ཤིས་རྒྱལ་མཚན་ནི་མུ་སུལ་མན་མི་མང་མིང་སྲིང་ཀུན་ལ་ཨིད་ཨུལ་ཨ་ཟའི་དུས་ཆེན་ནི་སྐབས་སྙིང་ཐག་པ་ནེ་བཀྲ་ཤིས་བདེ་ལེགས་ཞུ་ཨིན་ཅིག་ཨིད་དུས་པོ་སྐྱིད་པོ་དང་གཅིག་སྒྲིལ་དང་མཛའ་འབྲེལ་ལི་དུས་ཤིག་ཐེ་ཡ་མཛད་དེ་ཅིག་རེ་སྐོང་བཟང་པོ་མངོན་བཅུག་པ་མཛད་དེ་ནོག། ཨིན་ན་ཙོགས་ལ་གྲངས་ཉུང་མི་རིགས་སི་འཛིན་སྐྱོང་གུ་ལམ་མེ་ཧེ་དིས་མུ་སུལ་མན་མི་མང་ཀུན་ལ་ཨིད་མུ་བ་རག་ཞུ་བ་མཛད་དེ་ཡོད་དེ་ནོག། ཨི་ཞག་བཟང་བརྒྱུད་དེ་བདེ་སྐྱིད་དང་མཐུན་འབྲེལ་བཟང་པོ་ཡོང་ཅེས་སི་རེ་སྐོང་བཟང་པོ་མངོན་བཅུག་པ་མཛད་དེ་ནོག། ཨིད་ཨུལ་ཨ་ཟའི་སྐབས་ལ་དྭགས་ཀོང་རེས་སི་ཁྲི་པ་ངག་དབང་རིག་འཛིན་ཇོ་ར་ཀོང་རེས་སི་བུ་མོའི་ཡན་ལག་གི་ཁྲི་པ་བསྟན་འཛིན་སྒྲོལ་དཀར་རྫོང་ངི་ཀོང་རེས་སི་ཁྲི་པ་རིག་འཛིན་རྣམ་རྒྱལ་གཙོས་པའི་ཀོང་རེས་སི་འགོ་སྐྱོང་དང་ལས་བྱེད་པ་ཚང་མའི་ཕྱོགས་ནེ་ལ་དྭགས་དབུས་གཞུང་མངའ་སྡེ་མུ་སུལ་མན་མིང་སྲིང་ཀུན་ལ་ཨིད་མུ་བ་རག་ཞུ་བ་མཛད་དེ་ཡོད་དེ་ནོག། ཡང་ཨིད་ཨུལ་ཨ་ཟ་བརྒྱུད་དེ་ཨི་འཛམ་གླིང་ངི་ཀ་འགྲོ་བ་མི་རིགས་ལ་ཞི་བདེ་ཡོང་ཅེས་སི་གསོལ་བ་སྨོན་ལམ་མཛད་དེ་ནོག། རང་སྐྱོང་ཚོགས་པ་ལས་འཛིན་སྐྱོང་གུ་ལམ་མེ་ཧེ་དི་དང་བཀྲ་ཤིས་རྣམ་རྒྱལ་ལི་དབུ་བཞུགས་སི་ནང་ས་གནས་སོ་སོའི་སྤྱི་འཐུས་ཀུན་ནི་ཚོགས་པ་ཞིག་ཚོགས་ཏེ་ལ་དྭགས་སི་ཨེག་ཅུ་ཨལ་ལའིན་ཨོཕ་ཀོན་ཊྲོལ་ནང་འབྲེལ་ཏེ་གྲོས་བསྡུར་ཀུན་མཛད་དེ་ནོག། ཚོགས་པའི་རིང་ལ་ལ་དྭགས་སི་ALC ཉེ་འཁོར་ལ་ཆགས་ཏེ་ཡོད་མཁན་ནི་སྒམ་ཡུལ་པ་ཀུན་ནི་རྩ་བའི་དགོས་འདོམས་ཀུན་ཡིད་ཚིམས་པོ་ཡོང་དགོས་ཤེས་སི་ཀ་ཤེད་སལ་ལ་མཛད་དེ་ནོག། ཨི་ཚོགས་པའི་ནང་པ་ན་མིག་སྐོར་ཟོག་ཆུ་ཤུལ་ཉུ་མ་དང་སྐྱུར་བུ་ཅན་ས་གནས་སི་སྤྱི་འཐུས་ཀུན་ནི་ཐུགས་ཁག་ལེན་ན་མཛད་དེ་ནོག། AICTE གནང་བ་ཐོབ་སྟེ་ཡོད་མཁན་ཊེག་ནི་ཀལ་ཨིན་སི་ཊི་ཊུ་ཤན་ཀུན་ནི་ནང་ང་རྒྱ་གར་གཞུང་ངི་ཕྱོགས་ནེ་བྱང་ཤར་ཕྱོགས་སི་རྒྱལ་ཁག་དང་དབུས་གཞུང་མངའ་སྡེ་ལྔ་ཀུན་ནི་ཕི་ཡ་སློབ་སྦྱོང་མཛད་ཅེས་ལ་ཧྲིས་ཏེ་གོ་གནས་སལ་ཏེ་ཡོད་མཁན་ནི་ནང་ནེ་ལ་དྭགས་ལ་གོ་གནས་22ཀུན་ཐོབ་སྟེ་ཡོད་དེ་ནོག། གོ་གནས་22ཀུན་ཡུལ་ལི་ཁག་སོ་སོའི་ནང་ཡོད་མཁན་ནི་ཨིན་ཇི་ནེ་རིང་དང་ཨར་ཀི་ཊེག་ཅར་རི་སློབ་སྦྱོང་ངི་ནང་ཐོབ་སྟེ་ཡོད་དེ་ནོག། མཐོ་རིམ་ཡོན་ཏན་ནི་དྲུང་ཡིག་པདྨ་དབང་མོས་བཤད་མཁན་ནང་བཞིན་ CSAB NEUT2024གོ་གནས་ཀུན་བགོས་ཏེ་བཏང་ཅེས་ལ་རའུན་གཉིས་མཛད་ཅེས་ཨིན་ནོག། རེ་ལྟོས་པ་ཀུན་ནི་རེ་ཇིས་ཊ੍ރེ་ཤན་ཇུན་ནི་ཟླ་བའི་ཚེས་17ནེ་27ཚུགས་པ་མཛད་ཉན་ཅེས་ཨིན་ནོག། སིཊ་བགོས་ཏེ་བཏང་ཅེས་སི་ཁག་དང་པོ་ཇུ་ལའི་ཚེས་8དེ་ཞག་ག་ཆ་ཅེས་ཨིན་ནོག། ཁག་གཉིས་པ་ཇུ་ལའི་ཚེས་22སི་ཞག་ག་ཆ་ཅེས་ཨིན་ནོག། མཐོ་རིམ་ཡོན་ཏན་ནི་དྲུང་ཡིག་གི་ལ་དྭགས་སི་རེ་ལྟོས་པ་ཀུན་ལ་CSAB-2024ཝེབ་སའིཊ་ csab.nic.in ནི་ཀ་ནེ་ཨབ་ཌེཊ་ཕི་ཡ་གཟིགས་སེན་བཞུགས་ཤེས་ལ་ཕ་མ་དང་སློབ་ཕྲུག་ཀུན་ལ་ཞུ་བ་ཕུལ་ལ་མཛད་དེ་ཡོད་དེ་ནོག། ནིཊ་དང་JEE མེན་སི་རྒྱུགས་སི་ནང་ང་ཕྲངས་པོ་ཆ་མཁན་ཤིང་སྒོ་ཟོན་ནི་སློབ་ཕྲུག་ཀུན་ནི་རྩིས་པའི་ནང་ང་ཤིང་སྒོ་ཊི་ཅརས་ཝེལ་ཕེར་ཕོ་རམ་ཀར་གིལ་ལི་ཕྱོགས་ནེ་ཤིང་སྒོ་ཟོན་ཨེག་སི་ལེནས་ཨེ་ཝརཌ་2024གྲ་སྒྲིག་མཛད་དེ་ནོག། ཨི་དུས་ཨི་རྒྱུགས་སི་ནང་ང་མཐར་སྐྱེལ་ཆ་མཁན་ནི་སློབ་ཕྲུག་ཀུན་ལ་སྐུ་མགྲོན་གཙོའི་ཚུལ་ལ་འབོད་ད་མཛད་དེ་རྩིས་པ་ཕུལ་ལ་མཛད་དེ་ནོག། ཀར་གིལ་རྫོང་ངི་ནང་UPSC རྒྱུགས་དང་པོ་རང་གྲ་སྒྲིག་མཛད་དེ་ནོག། Union Public Service Commission ནི་པྲི་ལིམ་མི་རྒྱུགས་2024གོ་མ་རང་གྲ་སྒྲིག་མཛད་མཁན་པོ་ཀར་གིལ་ལི་བུ་མོ་ཀུན་ནི་འཛིན་གྲྭ་12པའི་སློབ་གྲྭ་ཁང་ངི་ནང་གྲ་སྒྲིག་མཛད་དེ་ནོག། ཨི་རྒྱུགས་པོ་ཇུན་ནི་ཟླ་བའི་ཚེས་16གི་ཞག་ག་སོང་སྟེ་པིན། ཡང་ཨི་རྒྱུགས་སི་ནང་ཀར་གིལ་ནེ་རེ་ལྟོས་པ་188དེ་ནང་ནེ་རེ་ལྟོས་པ་77ཀུན་ནི་ཐུགས་ཁག་ལེན་ན་མཛད་དེ་ནོག། लगभग 2021 तक हमारे पूरे लद्दाख में यूपीएससी का सेंटर नहीं था, पर फिर 2021 में लेह में सेंटर स्टार्ट हुआ और इस साल 2024 में पहली बार कारगिल में भी जो यूपीएससी जो प्रीमियर हमारी रिक्रूटिंग एजेंसी है government of India की, उनकी जानिब से पहली बार यहाँ पे एग्ज़ाम कराया जा रहा है। तो आज civil services prelims 2024 का एग्ज़ाम कारगिल में girls higher secondary school में किया जा रहा है। उसके साथ साथ आने वाले टाइम में बाकी एग्ज़ाम जो यूपीएससी कंडक्ट करता है वो भी कारगिल में किए जाएंगे। तो उसके मद्देनज़र जो यूपीएससी के गाइडलाइंस है उसको देखते हुए सारे इंतज़ाम यहाँ पे किए गए हैं। सिक्योरिटी का डिप्लॉयमेंट यहाँ पे किया गया है, ट्रैफिक का भी इंतज़ाम यहाँ पे किया गया। अंदर सेंटर्स में बच्चों के लिए drinking water, toilet की फैसिलिटीज़ भी अवेलेबल की गई है और एग्ज़ाम का एक सैंक्टिटी रखने के लिए जो मोबाइल जैमर्स होते हैं, वो भी यहाँ पे डिप्लॉय किए गए हैं। उसके साथ साथ यूपीएससी की तरफ से दो सीनियर ऑफिसर्स दिल्ली से स्पेशली आए हैं कि पूरी तैयारी देखने के लिए और कैसे एग्ज़ाम कंडक्ट हो रहा है, तो वो भी यहाँ पे अपनी तरीके से वहाँ देख रहे हैं। फिर जो हमारे जीईडी यूटी लद्दाख है, उनकी तरफ से भी एक observer senior KAS officer यहाँ पे अपॉइंटेड है, वो भी पूरे एग्ज़ाम प्रोसेस को ऑब्जर्व कर रहे हैं कि किस तरह से यहाँ पे एग्ज़ाम को कंडक्ट किया जा रहा है। और अभी सेकंड पेपर चल रहा है। टोटल 188 कैंडिडेट्स ने यहाँ पे कारगिल सेंटर को चुना था। उसमें से 40 टू 50% अटेंडेंस सुबह का पेपर और शाम का पेपर को मिला। རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནི་མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་རི་ནང་ང་སྨན་ཁང་ངི་སྒོ་ཕྱེས་རྟེན་འབྲེལ་མཛད་དེ་ནོག། འི་དུས་MIMC་བཙུགས་པ་མཛད་མཁན་དགེ་སློང་སངྒ་སེ་ན་ནང་མཉམ་པོ་སྡེ་དཔོན་ནི་འི་སྨན་ཁང་ཡང་གཟིགས་སྐོར་མཛད་དེ་ནོག། འི་དུས་མ་ཧཱ་བོ་དྷི་ཀ་རུ་ན་ཅེ་རི་ཊེ་བལ་ཧོས་པི་ཊལ་ལི་ངེས་སྟོན་པ་ཌོག་ཊར་དབྱངས་ཅན་སྒྲོལ་མས་དགའ་བསུའི་གསུང་བཤད་སལ་ལ་མཛད་དེ་ནོག། མཛད་སྒོའི་སྐབས་དགེ་སློང་སངྒ་སེ་ནས་གསུང་བཤད་སལ་ལེན་ཅིག་རང་སྐྱོང་ཚོགས་པའི་ཕྱོགས་ནས་དུས་དུས་སི་ཀ་རོགས་མཛད་ཅེས་པོ་ལ་བསྟོད་ད་མཛད་དེན་ཅིག་ཐུགས་རྗེ་ཆེ་ཞུ་བ་མཛད་དེ་ནོག། སྟིང་ནས་སྡེ་དཔོན་ནས་ཁོང་རང་ངི་གསུང་བཤད་དེ་ནང་ང་རང་སྐྱོང་ཚོགས་པའི་ཕྱོགས་ནས་ཅི་ཉན་ནས་རོགས་ཀུན་མཛད་དེན་མོལ་ལ་མཛད། ནུབ་རེ་བདེ་སྐྱིད་དེ་མངའ་སྡེའི་དབུ་སྐྱོང་ཟུར་པ་བསྟན་འཛིན་ཚེ་དབང་ངི་སྲིད་སྐྱོང་གཞོན་པའི་མཚན་ནི་བཀའ་དྲིན་སྐུལ་ལེ་ཡི་གེ་ཞིག་སལ་ལ་མཛད་དེ་ནུབ་ར་སབ་ཌི་བི་ཇན་ནི་ནང་ང་ལས་ཁུངས་སོ་སོའི་ནང་ང་གོ་གནས་སྟོང་པ་ཀུན་སྐང་ཅེས་ལ་ཞུ་བ་ཕུལ་ལ་མཛད་དེ་ཡོད་དེ་ནོག། ཁོང་ངི་སབ་ཌི་བི་ཤ་ནལ་མེ་ཇིས་ཊྲེཊ་ BDO བདེ་སྐྱིད་པ་ན་མིག་དང་ཏུར་ཏུག་ ICDS ཀོ་པ་རེ་ཊིབ་སོ་སའི་ཊི་དང་དུད་འགྲོ་རྒྱུད་སྤེལ་ལས་ཁུངས་སི་དཔོན་པོ་ཀུན་མེད་ཅེས་པའི་བཞག་སྟེ་ནུབ་ར་ཡུལ་ལྗོངས་སི་མི་མང་ཀུན་ལ་དཀའ་ལས་བྱུང་ངིན་ཡོད་མཁན་ནི་སྐོར་ལ་བཤད་ད་མཛད་དེན་ཅིག་འི་དཀའ་ལས་ཀུན་མགྱོགས་པ་སེལ་ཅེས་ལ་ཞུ་བ་ཕུལ་ལ་མཛད་དེ་ཡོད་དེ་ནོག། ཐོ་རེ་སྲིད་བློན་ན་རེན་དར་མོ་དི་ཝ་ར་ཎ་སི་ཡ་སྐྱོད་ཅེས་ཨིན་ནོག། ཁོང་ངི་ཀི་སཱན་སམ་མཱན་ནི་དྷི་བརྒྱུད་དེ་ས་བད་པ་ཀུན་ལ་པེ་ནེ་དངུལ་རོགས་ཁག་བདུན་པ་བགོས་ཏེ་སལ་ཅེས་ཨིན་ནོག། इसे बहुत बढ़िया बनाया है मोदी जी ने। मोदी जी किसानों के लिए बहुत अच्छा कार्य कर रहे हैं, किसानों के लिए बहुत सी योजनाएं लेके आए हैं और अभी तीसरी बार प्रधानमंत्री बनने के बाद में जो किसान सम्मान निधि योजना है, उसकी किस्त भी डाली है। बहुत ही अच्छी योजना है, मोदी जी किसानों के दिल में राज करते हैं। मुझे भारत सरकार द्वारा किसान सम्मान निधि का लाभ मिल रहा है, जो हमारे खेती किसानी के में काम आता है। और तीसरी बार प्रधानमंत्री जी शपथ लेने के बाद किसानों के हित में बहुत बड़ा साहसिक कदम उठाया है। इससे लगता है कि किसानों के हित में सरकार अच्छा काम करेगी। མུམ་བའི་ཨིན་ཊར་ནེ་ཤ་ནལ་ཕི་ལིམ་ཕེས་ཊི་ཝལ་ལི་ནང་ང་ཏ་ལེན་ནི་རིགས་ལ་གློག་བརྙན་ཀུན་ཁག་སོ་སོའི་ནང་ང་བགོས་ཏེ་གཟིགས་ར་ཕུལ་ལེན་ཅིག་ནང་ཨིན་ནོག། འི་ནང་ང་མི་ཤན་ལའིཕ། ཝའིལཌ་ལའིཕ། ཨ་ཟ་དི་ཀི་ཨམ་རིད་ཀ་ཧ་ནི་ཡ་དང་ཨོ་སི་ཀར་པེ་ཀེཇ་ཙོགས་ཀུན་ཐེ་ཏེ་ནོག། འི་སྐོར་ལ་ང་ཞའི་ཐུས་མི་ནེ་འི་སྙན་སྒྲོན་པོ་གཟིགས་ས་མཛད། उनका यहाँ दर्शाना के लिए जो फिल्म मेकर्स आए हुए हैं, उनके लिए नई नई टेक्नोलॉजीज हैं जो वो देख सकते हैं। क्या कहेंगे आप इस बार के सिलेक्शन के बारे में, जूरी के बारे में, किस तरीके से हमें ये एंट्रीज आई हैं? इस बार record number of entries आई थी और 1000 से ऊपर फिल्मों की, और वो उससे कंपटीशन की फिल्में सिलेक्ट की गई करीबन 100, और उसके अलावा जो नॉन कंपटीशन की फिल्में हैं करीबन 200 और टोटल मिला के 314 फिल्में। उसमें ये खास ध्यान रखा गया कि वर्ल्ड ओवर की जो बेस्ट डॉक्यूमेंट्रीज हैं, वर्ल्ड ओवर की जो best animation films हैं, इवन सात focus country packages हैं जिसमें उन कंट्रीज की बेस्ट फिल्में ही दी गई। आज़ादी की अमृत कहानियाँ, ये क्या है, इसमें कितनी मूवीज़ हैं और क्या एक तरीके से हम यहाँ पर जो सेंटिमेंट है वो दर्शाना चाहते हैं? सो, आज़ादी की अमृत कहानियाँ, ये ministry of information and broadcasting और नेटफ्लिक्स के साथ एक इनिशिएटिव था, जिसमें अब जो आज़ादी की अमृत कहानियों का पार्ट है, इस बार जो सेशन शोकेस किया और फिल्में शोकेस की गई। ལྷན་རྒྱས་ཨིན་ན་ཀུན་ན་པོ་དེ་རིང་ཕི་ཏོ་གནས་ཚུལ་ཀུན་ཐོན། ཨིན་ནའང་མཇུག་ཞུ་བ་སང་སྔུན་ལ་ང་འཇིགས་མེད་དང་མོ་དང་ང་ཞའི་རྒྱང་མཐོང་ཁང་ངི་ལས་བྱེད་པ་ཚང་མའི་ཕྱོགས་ནེ་དེ་རིང་ཞག་བཟང་ངི་སྐབས་མུ་སུལ་མཱན་མི་མང་ཚང་མ་ལ་ཨིད་མུ་བཱ་རག་ཞུ་ཨིན། ཇུ་ལེ།